ຊ່ວງນີ້ແຫງນເບິ່ງເທິງທ້ອງຟ້າ ມັນກໍຊິເຕັມໄປດ້ວຍກ້ອນເມກຫັ້ນນະ ເປັນສັນຍານການເລີ່ມຕົ້ນຂອງລະດູການທຳນາໄອ້ນ້ອງ. ຍາມນາມັນກໍຕ້ອງມີນາຫວານ ມີນາຫວານມັນຕ້ອງມີຕົ້ມໄກ່ ມັນມາອີກແລ້ວ. ມື້ນີ້ຊິພາໄອ້ນ້ອງມາເຮັດຕົ້ມໄກ່ສາກ່ອນ ໄປເບິ່ງວັດຖຸດິບ. ອັນດັບແລກກໍເປັນໜໍ່ຂ່າໄດ໋ໄອ້ນ້ອງເອີຍ ອັນນີ້ກໍຈະແກ່ຈັກໜ້ອຍ. ຕໍ່ໄປກໍເປັນຫົວສີເຂີ ເບີມະກູດ ກະທຽມທຸບໄອ້ນ້ອງເອີຍ. ອັນນີ້ກໍຊິເປັນດອກຜັກຫອມເປ ເອົາມະຂາມປຽກມາພ້ອມໄອ້ນ້ອງເອີຍ ເພີ່ມຄວາມສົ້ມຫັ້ນນະ. ຕໍ່ໄປກໍຊິເປັນໄກ່ບ້ານໄດ໋ໄອ້ນ້ອງເອີຍ ກຳລັງອ່ອນພໍດີກິນ. ເອົາໝໍ້ມາຕັ້ງລົງໄປເລີຍນຳເຕົາຫັ້ນ ເປີດແກັສຂຶ້ນນະຄັບ ເທນ້ຳດຶກລົງໄປຈັກເຄິ່ງໝໍ້ນີ້. ຫຼັງຈາກຫັ້ນເອົາຂ່າລົງໄປ ຫົວສີເຂີນຳກົ້ນມັນລົງໄປບາດ ເບີມະກູດຍອງມັນລົງໄປເລີຍຫັ້ນນະ ດອກຫອມເປອີກ ກະທຽມທຸບ ປຸງລົດດ້ວຍເກືອນະຄັບ ຜົງຊູນົວຈັກໜ້ອຍໜຶ່ງ. ຫຼັງຈາກນັ້ນກໍຊິທຳການປິດຝາໃຫ້ນ້ຳມັນເດືອດຈັກໜ້ອຍ ຈັ່ງດຶກຂະໜໍ່ລົງໄປກ້ອນໜຶ່ງໄອ້ນ້ອງ ຕາມດ້ວຍມະຂາມປຽກ ສ່ຳຫົວນິ້ວໂປ້ງມືນີ້ແຫຼະ. ບາດນ້ຳເດືອດແລ້ວ ນຳໄກ່ບ້ານທີ່ເຮົາຕຽມໄວ້ ດຶກລົງໄປຕອນນ້ຳເດືອດນີ້ເລີຍໄອ້ນ້ອງເອີຍ. ຫຼັງຈາກຫັ້ນກໍເອົາຈອງລົງມາຄົນພໍດີໃຫ້ມັນນ້ຳຖ້ວມນີ້ ຢ່າໄປຄົນມັນຫຼາຍໄອ້ນ້ອງເອີຍ. ຫຼັງຈາກນັ້ນກໍຊິທຳການປິດຝາໝົກໄວ້ ຕົ້ມໄປເລື້ອຍໆ ຈົນກວ່າມັນຊິສຸກພຸ້ນແຫຼະໄອ້ນ້ອງເອີຍ. ບາດຄຳແມ່ນເພີມີເບີມະຂາມອ່ອນ ກະດຶກລົງໄປໄດ້ຄືດຽວ ແຊບຄືດຽວໄອ້ນ້ອງເອີຍ. ເມນູນີ້ຫັ້ນເນາະ ຄຳເຮັດແຈ່ວໝາກເຜັດ ແຕ່ຕ້ອງເປັນໝາກເຜັດຈ້ຳ ໝາກເຜັດຈີ່ເດ້ໄອ້ນ້ອງເອີຍ. ເອົາມາຈ້ຳນີ້ຈະແມ່ນມັນຈັງເບີແທ້ໆລະໄອ້ນ້ອງເອີຍ. ກາວ່າເນື້ອໄກ່ມັນສຸກແລ້ວ ເອົາຜັກຫອມທີ່ເຮົາມີນຳຕູ້ຫັ້ນ ດຶກຍອງມັນລົງໄປເປັນຂັ້ນຕອນສຸດທ້າຍເລີຍໄອ້ນ້ອງເອີຍ. ຫຼັງຈາກຫັ້ນກໍຕັກເສີບ.